ଯେତେ ଯେ ବ୍ୟାଗଟା ଆନ, ବ୍ୟାଗ। ବ୍ୟାଗଟା କେନ ଅଛେ ହୋ? ହେ ମଶାରୀଟା ଆନବୁ, ମାଛ୍ ଖେଲେଇଥିଲୁ ଯେ। ହଁ। ଦେଖୁଁ ତ କେତେ ଝୁରି ଲାଗିଛେ ଯେ। ଦେଖୁଁ ବେଟା, 20 ଖିଆ ବାହାରି ଯିବା। କାଇଛୁ କେନ୍ଦି? ଦେଖ ବୋ, ଇଆଡ଼େ ତଲ୍ ଆଡ଼େ ହେଇଗଲାନ କେନ୍ତା କାଞ୍ଜି। ସେଟା ପଟେ କେତେ ଲାଗିଛେ କି ନି ଯେ। ଏ, ଗୁଟେ ବି ନି ନ କାଞ୍ଜେ। ବେଟା, କିଏ ଧରି ଉଠଲା ବୋ? ଗଲା ବଲ୍। ଲସ୍ ହେଇଗଲା। ଏ, ରମର ଗୀତଟା ମନେ ପଡ଼ଲା, ଗାଇବି ହେଁ? ହଁ, ଗା। ଶୁନ୍। ହଁ, ହଁ, ଶୁଣୁଛେଁ। ଚିଙ୍ଗୁଡ଼ି ଝୋଳ ନହେଲେ ନାହିଁ, ମାଂସ ଦି ଫୁଟ ନହେଲା ନାହିଁ, ତଥାପି ଆମ୍ବୁଲ ଚାଟି ଭାତ ଖାଇବି ମୁହିଁ, ଭାତ ଖାଇବି ମୁହିଁ। ହେଁ? କାଁ ହେଲା? ଇ ବେଟା ତ ଗୀତ୍ ପତ୍ରେ ଉଡ଼େଇ ଦେଲା, ଏଛେନ୍ ମୁଇଁ ଭି ପତ୍ରେ ଉଡ଼ାବି। ମୁଇଁ ଭି ଏଖେନ୍ ଗୁଟେ ଉଡ଼ାବି। ଚଲ୍ ଉଡ଼ା। ଏ ବା, କାଁ କରସୁ ରେ ହେଟା? ଏ ଲାଇନ୍‌କେ ଆନୁଛେଁ ଏଟା। ଓହୋ ହୋ। ପ୍ରେମର ରାସ୍ତାରେ ପାଦ ଦଉ ଦଉ, ପାଦ ଦଉ ଦଉ, ବାଟରେ ମୋ ଚପଲ ଗଲା ଛିଡ଼ି ଲୋ। ରେ, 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 ରେ। ତମ ପାଖକୁ ଯାଇ ପାରିଲି ନାହିଁ ହୋ, ତମ ପାଖକୁ ଯାଇ ପାରିଲି ନାହିଁ। ଯେ ନି ପାରିଲୁ? ନି ପାରିଲି, ଚପଲ ଛିଡ଼ି ଗଲା। ଆ ଦେ ଉଦେ। ଓହୋ, ଗଲା ବଲ୍ ତ। ଗଲା ଛିଡ଼ି। ହେଥିଲାଗି ଯାଇ ନି ପାରିଲି। ଓହୋ, ହେନ୍ତା।